ଇଜ୍ଜତ କେ କୁରା କରଲେ କେନ୍ତା କରି ନାଇଁ ହୁଅତ ନା? ମୁଇଁ ନାଇଁ ଉଣ୍ଡେ। ବଡ଼େ ବାସ୍ ତାହେଲେ। ହେଲା କେନ୍ତା କରି? ଇତି ନାଇଁ ନା। ବଡ଼େ ବାସ୍ ତାହେଲେ। ବଜାର ଦୁକାନ ସାମାନ ପୁରେ ନେଲା। ଡଡରା ମୁଣ୍ଡି ଗୁଡ଼େ ନି। ମୁଣ୍ଡି ଜରା। ହେଲେ। ମୋର ଆଜି ଲାଷ୍ଟ। ସମାନ ଶିଖି ଦେ। ଇଟା କୁନ ଘରକେ ଲାଗବନି? କେନେ? କେନେ ମୁଣ୍ଡି? ତ ଭାଇମାନେ, ଦେଖଲାସ୍, ଆମର ମା ବାବା କାମ ସବୁ ଲୋକ୍ ମିଶିକରି କରବୁ, କେତେ ବଢ଼ିଆ ଲାଗ୍ସି। ତ ଏନ୍ତି ମା ବାବା ସବୁ ଲୋକକେ ମିଲ, ଆର୍ ବଢ଼ିଆ ଲାଗଲା। ଇଟା ଦେଖବାସ୍, ଏଟା କଲମ ମାରବା ଦିନ ମୁଇଁ ଲେଖଲି ୟୁଟ୍ୟୁବ ଚ୍ୟାନେଲ ବୋଲତେ। ସବୁ ଲୋକକେ ବଞ୍ଚେଇବି କେନ୍ତା ମୁଇଁ? ଯା ନା କେଲକେ ଯା, ଯା। ଯା, ନହେଲେ ଦେ, ଲୋକମାନେ ଆଇବା ୟାର। ଦେଖାଇ ଦେବି। ଏଦିକେ ଆଇବେ। ନା, ନା। ତ ଇଟା ଦେଖବାସ୍ ଆମର ବଏଲର ରୁମ୍। ଭୟଙ୍କର ବିଚିତ୍ର ଘର ନା ଭାଇମାନେ, ଦେଖବାସ୍ କେନ୍ତା। ବର୍ଷା ଦିନ ତ ହାଲତ ଖରାପ। ଆରେ ଦେଖଲାସ୍, ଆଜି ପବନ ମିଶା କରିଛେ, ଆମର ବାଟର ଲାଇନ ରବାର ମିଶା ତ ମୁସ୍କିଲ ଆଏ। ଆରେ ଦେଖବାସ୍, ଇଟା ଆମର ଗାଁ ନନ୍ଦୀ ବାଟ ଯିବା ରାସ୍ତା ଭାଇମାନେ। ଆର୍ ଇ ବାଟେ ଆମର ଘର, ଏଇଟା ବୁଇଲା ବାନ୍ଧବାଟା ରୋଡ ଅଛି। ଆରେ ଏଇ ବାଟେ ନୁ ଦେଖବାସ୍, ଇଟା ଆମର ଘର, କେଚଡ଼ା ମେଚଡ଼ା ଘର। ଭାଇମନ, କେଚଡ଼ା ମେଚଡ଼ା ଘର ଆମର ଘର। ଆର୍ କିଛି ନାଇଁ। ଏବାଟେ ଆମର ଗାଁ ଢନ୍ ମାନେ ଆଇବେ ୟାର। ଡନ୍ ମାନେ ନାଇଁ ଯେ, ମୋର୍ ଦୋସ୍ତ ମନ୍। ତ ସନ୍ଧ୍ୟା ହେଲା ବୁନ୍ ଖର୍ ଆନିଦେଲୁ। ଟାଇମ୍ କେତେଟା ହେଇରେସି? 5:24 ଭାଇ ମନ୍। ଦେଖବା, ଚୁଆଁଟା ନସଲା ଅଛି। ତ ଭାଇ ମନ୍, ପାଣି ପାଣା ଟିକେ ପିଇଦେବି ତା, ପାଣି ସୋସ୍ ମିଶା ଲାଗୁଛେ ଆଜିକାଲି ଖରାକେ, ପାଣି ସୋସ୍ କାଏ। ହୋ, କନେ ଲିମ୍ବୁ ଆନଲା ତ ଭାଇ ମନ୍, ସାନ୍ ସାନ୍ଟା। ପାଣି ମିଶା ବି ଆନଲା ତା। ହାୟ ହାୟ ଲାଗଲା ବୋଲବାରେ ଭାଇ ମନ୍। ଲିମୁ, ଲିମୁ ଏକା ସେଣ୍ଟ ଭାଇ ମନ୍। ତ ଭାଇ ମାନେ, ଦେଖବା, ଇଟା ହେଲା ଦେଶୀ ଦାରୁ, ଯେନ୍ଟା କି ଗୋବର କେ ଛଣା ବନାବେ ଭାଇ ମାନେ। ଛଣା ବୋଲଲେ ଜଏନ୍ ମେଣ୍ଡାଇବାଟା ଜାନରବାସ୍। ତ ଏନ୍ତି କରି କରି ଆମର ଦେଶିଆ ଲୋକ୍ ଚଲବୁ ଅଛେ, ଆର୍ କିଛି ନାଇଁ ଭାଇ ମନ୍। ଏନ୍ତି ସପୋର୍ଟ କରା। ମୁଇଁ ତମର ଦେଶିଆ ଉଲୁ କାଏ ଭିଡିଓ ମାନେ ବନାଇଛେ ନା ବୋଲବାସ୍ ଭାଇ ମନ୍, ଇଟା ଆମର ଲାଇଫ ଷ୍ଟାଇଲ, ଯେନ୍ତା କି ଗରିବ ଲୋକର ଦୁଃଖ କେ ଦେଖାଇବାଟା ବୋଲଲା ମାଇ ହେଲା ଛେ। ଆର୍ ପବନ ଅଛେ ଭାଇ ମନ୍, ଆଜି ମୌସମ ଟିକେ ଖରାପ ଅଛି ବୋଲବାର ହେ। ଆର୍ ତମେ ନି କରା, ଆର୍ ଆମେ ମିଶା ନି କରବୁ, ଏନ୍ତି ଭିଡିଓ ଆଇତେ ରେସି। ଆମର ଚ୍ୟାନେଲ କେ ସବସ୍କ୍ରାଇବ କରା, ଲାଇକ୍ କରା, ସେୟାର କରା ଭଲ ଲାଗଲେ, ନହେଲେ ଏନ୍ତି ଦିଲ କେ ସବୁ ନେକା ଦେତେ ରା ଭାଇ ମନ୍। ଆର୍ କାଇ ବୋଲବି, ମୁଇଁ ତମର ଦେଶିଆ ପିଲା, କୋରାପୁଟିଆ ପିଲା, ନବରଙ୍ଗପୁରିଆ, ନବରଙ୍ଗପୁର ଜରିଗାଁ ବ୍ଲକ କେ ଥାନେ ଆଛେ, ଆର୍ ଏଇତି ରହିକରି ଆଗେ ନେବି, ଆଗେ ମିଶା ବୁଲବା ଇଚ୍ଛା ଆଛେ, ବାକି ତମେ ସପୋର୍ଟ ନାଇଁ କରବା ଭାଇ ମନ୍, ଏବେ ତ କିଛି ବାଟ ଯାଇକେ ନାଇଁ, କहीं କରକେ ନାଇଁ। ଆରେ ଏନ୍ତି ସପୋର୍ଟ କରତେ ରା, ମୁଇଁ ଆଗେ ଭିଡିଓ ବନାଇତେ ରେବି, ଏନ୍ତି ଆଇତେ ରେସି। ଆରେ କୋନ୍ ଲଗାଇଲି ଜୋନ୍ଦ୍ରାବାଡ଼ି ଜନ୍ ଘଣ୍ଟି ବଜାଇବା ଲାଗେ ଭାଇ ମନ୍। ତ ଇ ଲଗେ ବାଜସି ଟିଙ୍ଗ ଟିଙ୍ଗ, ଆଉ ଇ ଲଗେ ଅଛି ଘଣ୍ଟି ଭାଇ ମନ୍। ତ ଆଶା କରବି ଯେ ତମେ ଏନ୍ତି ସପୋର୍ଟ କରତେ ରା ଭାଇ ମନ୍। ଆରେ ଏବେ ମିଶା ଆଇସି ବେଲୁଆ ପୁଲ, ବେଲୁଆ ବାଡ଼ି ତ ଆମର ସେ ନାଇଁ ଭାଇ ମନ୍। ଆଛେ ଆଲେ ଭଲସେ ବେଲୁଆ ବେତା। ଆଜିକାଲି ମୌସମ ବଢ଼ିଆ ଚାଲଲା ଅଛି ଆରେ ଆଜିର ପାଗ ବଢ଼ିଆ, ବାକି ଗରମ କାଛେ ରହି ନାଇଁ ହେଲା ମା ଲାଗୁ ଆଇ। କିଛି ନାଇଁ, ଡୋରା ମୁଣ୍ଡି ବାଟେ ଯାଇକେ ନାଇଁ ହେବାର, କେନ୍ତା କି କିଛି ନି ହେନ ଭାଇ ମୋର୍ ଲଗେ ଯିବା କାଛେ ମିଶା ଇଚ୍ଛା ନାଇଁ ଲାଗବାର। ବାକି ଯାଇତି ବି ଆଜି ମିଶା ଆରି 1, 2, 3, 4, 7 ଦିନ ହୁଏ ବୋଲତେ ରହେଲା। ଆର୍ 7 ଦିନ ଭିତରେ ତ କେବେ ନହେଲେ କେବେ ଯିବି ନା ଭାଇ ମନ୍, ଭେଟ ହେବୁ ଭଲ ଲାଗଲେ। କଥା ହେ ବାସ୍, ନହେଲେ ହସି କର ମିଶା, ଏ ସନପତ ଭାଇ ବୋଲଦେଲେ ଚିଲ୍ଲା ଭାଇ ମନ୍, ଏତ୍କି ଆମର କଥା। ଆରେ ତ କାଇ ବୋଲବି, ଆଜିକାଲିର ଦିନ ବଢ଼ିଆ ଚାଲଲା ଛେ ଭାଇ ମନ୍। ତ ଆଶା କରବି ଯେ ସବୁ ଲୋକ ନିକୁରା, ନିକୁ କୁରା, ନିକୁ କରି ଭିଡିଓ ଦେଖା। ତ ଆଜିର ଭିଡିଓ ଏତ୍କି ସରଲା। ଏବେ ଯିବି ଆଛେ ଘରେ, ତ ବାହାରେ ଘଣ୍ଟି ବଜେଇକେ ଆସିରେଲି ଭାଇ ମନ୍, କିଛି ନାଇଁ। ଏବେ ଯିବି। ତ ଆଜିର ଭିଡିଓ ସରଲା, ବାଏ ବାଏ।